ये जो गीतटा भाइराल होचे आज राति गले पाई जलिया मो जुई से जो चली गले से गीतटा मोर म्यूजिक डायरेक्शन मोर लेखा भी थिला गीत सिना भाइराल है मो मन में 1% माने कौन कहले खुशी नहीं क्या पूर्व बहुत भाइराल है से खुशी थी ये गीत से चली गले ना आउ कौन पाइबी सेटा सबुठ मो दुख आज्ञा ह्यूमान सागर भाया भयस के मिल जाई पारे भविष्य में किंतु से भाया पिलाटे मिलनी समस्त नमस्कार ह्यूमान सागर तो माने बहुत गीत मुझे प्राय 200 गीत मो डायरेक्शन से गाई आ बहुत कुछ अनुभूति अच्छी आउ कौन कहि से तो आम ग्रहण ना माने पूरा दुखे आम सब भांगी पड़चु प्राय 7-8 दिन है खिया पिया निद किसी भी ना सबकि माने एमती लगुच माने ह्यूमान बिना सब अधूरा सतिक आमर इंडस्ट्री पूरा बुड़ीगला सेम फिल हो आम आलबम दुनिया चलो न चलो सहीटा भी मोर सन्देह कारण ह्यूमान जी चलूला आमती भाया सिंगर कई आसिला भाया तो आखि के देखा जाऊनी कौन आप कह सर केमती थिला से दिन गुड़ाक बीती कौन जो तो गीत आम रेकर्डिंग हुए सी तो 15 मिनट गोटे लेखा गीत गाई दिखाती जी समय गीत गाइबा नुह से तार 4 डबल खटी मजाक माने कौटी कौन घटना घटता कौ स्टेज से डिस्कसन करेंगे कौ सिंगर केमती गाँधी मिमिक्री ये सब जिनस एमती मजा थटार रेकर्डिंग हुए बहुत किसी सागे बीतेचु आज्ञा प्रायतः केते वर्ष प्रथम गीत कौन थिला शुणु ह्यूमान जो स्ट्रगल करते चली चली चलिकी जीवा मुझे देखी चलिकी जीवा आसा से स्ट्रगल करते से भी स्ट्रगल करते से माध्यपाट जाइए निजर कभर सॉन्ग करती कभर पर शुणी नी मत पप्पू भाई कहले मध्यम रेकर्ड आसती सी दिने मो गीत गाइबा आसी पप्पू भाई डाकी कि मुझे सुजोग दे पार नी कारण मुझे भॉइस को जेहेतु शुणी नी से फेरिकी भी जाता है बड़ दुखर कथा मोपाई किंतु एत बड़ सिंगर जी बर्तमान माने ओडिशा रत्न बेले आम बर्तमान मानुचे किंतु सेतबेले मुझे चिन्ह पार नी जेहेतु भॉइस गोटी भी शुणी नी जेहेतु नुआ पिलाटे डायरेक्ट आसो चान्स दियो मुझे जानी से भॉइस टा शुणी था ताहले मु निश्चित भाव में माने हेल्प करी गोटे गीत फेरिकी भी जाइए बहुत बड़ दुखर कथा तापर आलबम भी देती भॉइस ऑफ ओडिशा तले गाउले गोटे आलबम देती ओ माहिरे से गीतटा तापर सी फिल्म जाई स्ट्रगल कर कला फिल्म पर मु कौन करी प्राय सैड सॉन्ग से बहुत चलूला प्राय गीत हिट मो डायरेक्शन बहुत जमीती कि केमिति भूली विषय अबुला दिन ये जो गीतटा भाइराल होचे आज राति गले पाई जलिया मो जुई से जो चली गले से गीतटा मोर म्यूजिक डायरेक्शन मोर लेखा भी थिला आउरी देखी पारिबिनी बधुए सतर धनी की गरीब प्रेम रे नहीं एमती माने बहुत गीत अच्छी सब तो कहवा असंभव बहुत गीत आज्ञा रिजेक्ट करकिनी फेरे दिथिले ता पर मुहूर्त रे तांको नै करी पुनी थरे आपन गीत करले केबे ताका आगे कहिचंती जिंसटा जे आपन दिन फेरे दिथिले बोली कि सी तो भलो भाबे जानिछंती काहे कि ना जो गीत से रिजेक्ट हेइतले माने फेरिकी जाइतले सॉरी रिजेक्ट हम कहि परिबिनी एते बड टैलेंट माने पिला को तो जानि नथली से तबले से फेरिकी जाइतले कारण मु तांको वॉइस को चिन्हि नथले बोली चांस देई पार नथली किंतु से गीत लाइन से मन अछि मो गीत गाइला पर भी माने 4 वर्ष 5 वर्ष पर्यंत कहबे सर ए रब्बा तू ले मेरे जान ए रब्बा तू ले मेरे जान से गीतर लाइन्स टा या था जो से गाई पाले नहीं कि मन अच्छी 4-5 वर्ष पर्यंत जो मोर अलग गीत गायक आसबे मत से लाइन टा कहबे हार्ट को छुईतला बढ़िया हेतला सब बेले कहते मत भारी दुख लगे आ मत भारी निजको छोटिया लगे जे माने एते बड़ सिंगर जे एते पॉपुलर मु तांको ये गीत फेरे देथली भारी माने से केमदी रिएक्ट करथिले सेटा को से को मन खराब करथिले ता पर मुहूर्त रे ना सेटा को गोटे किछि आज्ञा मन दुख नहीं जेमती हस खुशी सेमती माने मु चिंता करिथिली जे किछि आज्ञा मन दुख नहीं माने मु चिंता करथिली जे से मो ऊपर रागीबे कि खराब भाबे किछि तांग मन रे से माने राग अभिमान ए बढ़िया किछि नहीं आ ए बडा पिलाटा हम केबे ह्यूमान सागर भलिया भॉइस केबे मिल जाई पारे भविष्य में किंतु से भाया पिलाटे मिलनी अति सुंदर पिला जहाँ कहती राग रुषा अभिमान किसी नुह से समय मुझे देखो स्टूडियो फेरिकी जाइए तथापि मन में दुख नहीं तापर जिते आसबे सार प्रणाम माने पूरा सम्मान कथा हे मोर बहुत गीत गाइले भी बहुत सैड मोर 200 सैड सॉन्ग गाई सी सैड सॉन्ग कहबिनी माने सब मिक्स गीत सब प्रकार डांस गीत गाई जमीक पंजाबी तड़का गोरी तो लगुच पूरा कस सहीटा भी हिट गीत गाई आ बहुत गीत गाई आपण जो गीतटे भी करथिले जे जळी बोलो जुई आज्ञा केते मास पूर्व करथिले एटा आज्ञा प्राय 8 वर्ष पाखापी हे गलानी हां जो दिन गाई दिले से एते खुशी हेतले मोर से 200 गीत गाई 200 गीतर केबे प्रशंसा मते करी नाहंती किंतु एही गीत रे
ମାନେ ସେ ଯିବା ପର୍ଯ୍ୟନ୍ତ ମାନେ ମୋର ଯୋଉ ପର୍ଯ୍ୟନ୍ତ ଗୀତ ଗାଇଛନ୍ତି ସେଇ ପର୍ଯ୍ୟନ୍ତ ସବୁବେଳେ କହିବେ ଯେତେବେଳେ ଷ୍ଟୁଡିଓ ପହଞ୍ଚିଯିବେ ମାନେ ଆଗ ହସିକିରି ତାଙ୍କ ପ୍ରଣାମ ତ ହୁଅନ୍ତି, ପ୍ରଣାମ ହେଇଯିବେ, ତାପରେ କହିବେ ଆଜି ରାତି ଗଲେ ପାଇ ସାର୍ ବହୁତ ବଢିଆ ହେଇଥିଲା, ଆଉ ଟିକେ ଗାଇଥାନ୍ତି ମୁଁ, ମାନେ ସବୁବେଳେ କହିବେ ଆହୁରି ଗାଇଥାନ୍ତି, ମାନେ ଏତେ ସୁନ୍ଦର ଗାଇଛନ୍ତି ତାଙ୍କ ମନରେ ଆହୁରି ଚିନ୍ତା ଥାଏ, ମାନେ ଆହୁରି ଭଲ କରିଥାନ୍ତେ, ସବୁବେଳେ ସେ ଗୀତ କଥା କହୁଥିଲେ। ଆଉ ଭାରି ମାନେ କଷ୍ଟ ହଉଛି ସେଇ ଗୀତ ଏବେ ଆଜ୍ଞା ବାଜୁଛି। ଆଜ୍ଞା ହଁ ଆଜ୍ଞା ଆଜ୍ଞା ହଁ ସେ ଚାଲି ଆପଣ ଗୀତଟି ଲେଖିଥିଲେ ଆଜ୍ଞା ମୁଁ ନିଜେ ଲେଖିଥିଲି। କେମିତି ମାନେ ଏବେ ଟିକେ ଫିଲ୍ ହୁଏ କି ସେ ଗୀତ ମୁଁ ଲେଖିଥିଲି ନା ସେ ବାଜୁଛି ତାଙ୍କ ଇଏ ପାଇଁ? ହଁ ଦେଖନ୍ତୁ ଏବେ ହଁ ଦେଖନ୍ତୁ ଆଜ୍ଞା ପୂର୍ବରୁ ତ ମୋର ବହୁତ ଗୀତ ଭାଇରାଲ ହେଇଛି, ବହୁତ ହିଟ୍ ହେଇଛି, ଆପଣ ମାନେ ଜାଣିଥିବେ ଅନେକ ଗୀତ ସେ ଗାଇଛନ୍ତି, କିନ୍ତୁ ଏଇ ଗୀତ ଭାଇରାଲ ହେଲା ପରେ ମୁଁ 1% ଖୁସି ନୁହଁ, ମୁଁ ଏଇ ଗୀତ ବାଜିଲେ ମୋ ଆଖିରେ ଲୁହ ଝରୁଛି, ମାନେ ମୁଁ ଆଜିକି 8 ଦିନ ହବ ଠିକ ସେ ଖିଆ ନାହିଁ ପିଆ ନାହିଁ, ରାତିରେ ନିଦ ଲାଗୁନି, ମୁଁ ବସୁଛି ବାଟରେ ଚାଲୁଛି ରାସ୍ତା ଟିକେ ପଳଉଛି, ଟୋଟାଲ ମୁଁ ନିଦ ହିଁ ଆସୁନି, ମାନେ ମୁଁ ଭାବୁଛି ଯେ ହ୍ୟୁମାନ ସାଗର ଯାଇନାହାନ୍ତି, ହ୍ୟୁମାନ ସାଗର ଅଛନ୍ତି, ଆସିବେ ଆମ ପାଖକୁ ପୁଣି ଆମ ଡାଇରେକ୍ସନ ଗାଇବେ, ବର୍ତ୍ତମାନ ସ୍ୟାଡ ସଙ୍ଗ ଟା କଲେ କିଏ ଗାଇବ, ମାନେ ଏଭଳିଆ ମାନେ ଟେନସନ ହଉଥାଏ। ସେ ଗୀତ ସିନା ଭାଇରାଲ ହେଇଛି, ମୋ ମନରେ 1% ମାନେ କଣ କହିଲେ ଖୁସି ନାହିଁ, କାରଣ ପୂର୍ବରୁ ବହୁତ ଗୀତ ଭାଇରାଲ ହେଇଛି ସେଥିରେ ଖୁସି ଥିଲି, ଏଇ ଗୀତ ସେ ଚାଲିଗଲେ ନା ଆଉ କଣ ପାଇବି ତାଙ୍କୁ, ସେଇଟା ସବୁଠାରୁ ମୋ ପାଇଁ ଦୁଃଖ ଆଜ୍ଞା। ଏବେ କଣ ଆଉ କଣ ତାଙ୍କର ସବଷ୍ଟିଚ୍ୟୁଟ ନାହାନ୍ତି ମାନେ ଗାଇଲା ଭଳିଆ? ଦେଖନ୍ତୁ ମୁଁ ଯେତିକି ଅନୁମାନ କରୁଛି 7 ଜନ୍ମରେ ଆଉ ହ୍ୟୁମାନ ସାଗର ଭଳିଆ ଭଏସ ମିଳିବନି, ୱାନ୍ ପିସ୍ ସେ ଥିଲେ, କେବେ ବି ମୋର ଭରସା ନାହିଁ ଆଉ ଗୋଟେ ତାଙ୍କ ଭଳିଆ ସିଙ୍ଗର ଆସିବ ବୋଲି। ଲାଷ୍ଟ ଟାଇମ ଆଜ୍ଞା କଥା ହେଇଥିଲି 6 ମାସ ପୂର୍ବରୁ, କହିଥିଲେ ଯେ ଆଉ ଠିକ ଅଛି 5 ତାରିଖ ଗୀତ ଡବ୍ ଥିଲା, କହିଲେ 5 ତାରିଖ ପରେ ଜଣଉଛି ସାର୍, ସେ ଭଏସ ରେକର୍ଡଟା ବି ମାନେ ମୁଁ ରଖିଥିଲି, ଆଉ ଶେଷ ଗୀତ ସେତିକି, ତାପରେ ପରେ କଣ ସେ ଟିକେ ମାନେ ଟାଇମ ଦେଇନଥିଲେ, ଯେହେତୁ ଦେହ ଖରାପ ହଉଛି ଆମ ଡେଟ୍ ସବୁବେଳେ କ୍ୟାନସଲ କରି ଚାଲୁଥିଲେ, ମୁଁ ବି ଜାଣିପାରୁଥିଲି ଦେହ ଖରାପ ଜଣା ପଡୁଥିଲା ତାଙ୍କର ମାନେ ଚେହେରାରୁ ମାନେ ଝଡି ଆସୁଥିଲେ, ସେଥିପାଇଁ ଶେଷ ଗୀତ ଗୋଟେ ଗାଇଥିଲେ ଅବଶ୍ୟ, କିନ୍ତୁ ତାପରେ ତ ସମୟ ଦେଇନଥିଲେ, ଆଉ ଶେଷ ଗୀତ ଗାଇଥିଲେ ମୁଁ କରିଥିଲି କୋଉଥିରେ ଉଣା, ମୋର ଶେଷ ଗୀତ ହ୍ୟୁମାନ ସାଗରଙ୍କ ସହିତ ଶେଷ ଗୀତ ଏଇଟା। ସାର୍ ତାଙ୍କର ପ୍ରାୟତଃ ଦେହ ଖରାପ 2 ବର୍ଷ ପୂର୍ବରୁ ହେଲାଣି ବୋଲି ଯାହା ଶୁଣା ହଉଛି, ଆଉ ସେ ଦିଶୁଥିଲେ ମଧ୍ୟ ସେମିତିକା, ଆପଣଙ୍କୁ କେବେ ଫିଲ୍ ହେଇଛି ସେ ଡିପ୍ରେସନରେ ଥିବେ ବୋଲି କି? ଆଜ୍ଞା ସାର୍ ଦେଖନ୍ତୁ ଡିପ୍ରେସନ ଭିତରେ ମୁଁ ଦେଖି ଆସୁଛି, ଯେବେଠାରୁ ତାଙ୍କର ସ୍ୱାମୀ ସ୍ତ୍ରୀ ଭିତରେ ଡିଷ୍ଟର୍ବାନ୍ସ ହେଲା ସେବେଠାରୁ ମୁଁ ଦେଖି ଆସୁଛି ଯେ ମାନେ ସେ ଡିପ୍ରେସନ ରହିବା ଆଗରୁ, ଯୋଉ ପିଲା ଆସୁ ଆସୁ ଗାଡିରୁ ଓହ୍ଲଉ କି ହସ ଖୁସି ମଜା, ମାନେ ସେଉଠୁ ଓହ୍ଲେଇବା ଠାରୁ ମଜା କରିଥିଲେ, ତାପରେ ଡିପ୍ରେସନ ପରେ ଟିକେ ତାଙ୍କର ମଜା କମିଗଲା, ସେତିକି ମନ ମଉଳି ଯାଇଛି, ଆସିକି ସାଇଲେଣ୍ଟ ବସିବେ, ଆମେ ଜାଣିପାରୁ, ବେଳେ ବେଳେ ମଜା କରନ୍ତି ବେଳେ ବେଳେ ସାଇଲେଣ୍ଟ, ମୁଁ ସବୁ ଜାଣିପାରେ ଯେ ଏଇ ପ୍ରୋବ୍ଲେମ ଆଜ୍ଞା। କେବେ ଆପଣ ପଚାରିକି ବୁଝିବାକୁ ଚେଷ୍ଟା କରିଛନ୍ତି? ମୁଁ ପଚାରିଥିଲି, ମୁଁ କହିଲି କଣ ଦେହ ଫେହ ଖରାପ ଅଛି କାହିଁ ପୁରା ଝଡି ଝାଡି ଗଲେଣି ଏମିତି କଣ, ନା ନାଇଁ ସାର୍ ଠିକ ଅଛି ସବୁବେଳେ ଠିକ ଅଛି ବୋଲି ମତେ କୁହନ୍ତି ଆଜ୍ଞା। ହ୍ୟୁମାନ ଯୋଉଦିନ ଚାଲିଗଲେ ସେଦିନ ହସ୍ପିଟାଲରେ ଗୋଟେ ଅଲଗା ପ୍ରକାର ଭାବନା, ଗୋଟେ କଳାକାରକୁ ଶେଷ ଇଏ ଟାଇମରେ ଯୋଉ ଗୋଟେ ଆରୋପ ପ୍ରତ୍ୟାରୋପ ଲାଗିଲା, ଜଣେ ବ୍ୟକ୍ତି ଜଣେ ତାଙ୍କ ମାଆକୁ ଗୋଟେ ଖରାପ ଗାଳି କରୁଛନ୍ତି, ତାଙ୍କ ମ୍ୟାନେଜର ଯିଏ ଥିଲେ, ସେଇଟା ଆଜ୍ଞା ତ ନିଶ୍ଚିନ୍ତ ଭାବରେ ସେଇଟା ବହୁତ ମାନେ ଖରାପ କଥା, କାରଣ ଦେଖନ୍ତୁ ହ୍ୟୁମାନ ସାଗରଙ୍କ ମା ଯିଏ ସମସ୍ତଙ୍କ ଆମ ମାନଙ୍କର ମା, ସାରା ଓଡ଼ିଶା ସମସ୍ତଙ୍କ ମା, ଏମିତି କହିବା ଉଚିତ ନୁହେଁ, ସେଇଟା ନିଶ୍ଚିନ୍ତ ଭାବରେ ଭୁଲ ବୋଲି ମୁଁ କହିନେବି, ସେଇଟା ଠିକ ନୁହେଁ ଆଜ୍ଞା, ମତେ ବହୁତ ବି ଖରାପ ଲାଗିଥିଲା ଶୁଣିକି ସେଇଟା ଆଜ୍ଞା। ଚର୍ଚ୍ଚା ହଉଛି ହ୍ୟୁମାନ ଗୋଟେ ଟ୍ରାପରେ ଶିକାର ହେଇଥିଲେ, ଆପଣ କେମିତି ଦେଖୁଛନ୍ତି? ସେଇଟା ଆଜ୍ଞା ଠିକ ସେ ଜାଣିନି, ସେଇଟା କହିପାରୁନି ଆଜ୍ଞା। ଆଚ୍ଛା, ହ୍ୟୁମାନ ଏତେ ସାରା ଗୀତ ଗାଇଛନ୍ତି ଆଜ୍ଞା, ତାଙ୍କ ଜାଗା ଆଉ କିଏ ନେଇପାରିବ? କେବେ ବି ନୁହେଁ, ତାଙ୍କ ଜାଗା ଆଜ୍ଞା କେହି ନେଇପାରିବେ ନାହିଁ, ମୁଁ ପୂର୍ବରୁ କହୁଥିଲି ଏବେ ବି କହୁଛି, 7 ଜନ୍ମ ଯାଏଁ ହ୍ୟୁମାନ ସାଗର ଭଳିଆ ସିଙ୍ଗର ଆସିବେ ନାହିଁ ବୋଲି ମୋର ବିଶ୍ୱାସ, ଆଉ ସେ ୱାନ୍ ପିସ୍ ଥିଲା ଆଜ୍ଞା, କେବେ ବି ହେଇପାରିବ ନାହିଁ। ଏବେ ଗୋଟେ ଆଲୋଚନା ହଉଛି, ସମସ୍ତେ କହୁଛନ୍ତି ଯେ ତାଙ୍କର ଯୋଉ ଏବେ କଣ୍ଟ୍ରୋଭର୍ସି ଯୋଉ ଏବେ ତାଙ୍କ ପଛରେ ସେ ଗଲା ପରେ ଯୋଉ ଚାଲିଛି ମେନଲି, ସମସ୍ତେ କହୁଛନ୍ତି ତଦନ୍ତ ହଉ ବୋଲି, ତ ଆପଣ କେମିତି କଣ? ନାଇଁ ତଦନ୍ତ ହବା ତ ନିହାତି ଦରକାର ଆଜ୍ଞା, ଦୋଷୀକି ତ ଦଣ୍ଡ ମିଳିବା ନିହାତି ଦରକାର, ପ୍ରକୃତ ଯିଏ ଦୋଷୀ ଥିବ ଆମେ ତ ଜାଣିନେ, କିନ୍ତୁ ତଦନ୍ତ କରାଯାଉ ଆଜ୍ଞା। କଣ କହିବେ ଶେଷରେ ହ୍ୟୁମାନଙ୍କୁ, କଣ ଶେଷରେ ଆଉ କଣ କହିବେ ଆଜ୍ଞା, ସେ ତ ଆମ ଗଣରେ ଆଉ ନାହାନ୍ତି, ସେଟା ସବୁଠାରୁ ଦୁଃଖର କଥା, ମାନେ ଆଖି ଖୋଲିଲେ ବି ହ୍ୟୁମାନ, ଆଖି ବୁଝିଲେ ବି ହ୍ୟୁମାନ, ମାନେ ଇନଷ୍ଟାଗ୍ରାମ ଖୋଲିଲେ ବି ହ୍ୟୁମାନ,
ସେ ଦୁଃଖ କଥା କ'ଣ କହିହବ। ଖାଲି ଏତିକି ଭଗବାନଙ୍କୁ ଡାକୁଛି ସେ ଯୋଉଠି ଥାନ୍ତୁ ଭଗବାନ ତାଙ୍କୁ ଆତ୍ମାକୁ ଶାନ୍ତି ଦିଅନ୍ତୁ, ଏତିକି କହିବି। ଆଉ କ'ଣ କହିବି ଆଜ୍ଞା।